ܐܢܐ ܕܟ ܣܪܝ. ܚܠܝܬܐ ܠܐ ܬܡܐ ܒܪܝܟܐ. Yeah, thank you. لا، لا، ܐܘ ܗܢܘ. Ganz andere Kant. Dit is de boiler. Oh. 60 Minuten dran. ܐܒܘܢܐ، ܡܩܡ ܟܡܐ ܝܪ̈ܚܐ ܢܦܠ ܗܘܐ ܐܘ ܕܟܢܐ، ܟܒܘܟ ܡܚܟܬ ܠܢ ܡܢ ܓܪܝ ܗܘܐ ܘܡܢ ܗܘܝ ܗܘܐ؟ ܗܢܘ ܐܘ ܫܘܪܢܐ ܕܝ ܥܕܬܐ، ܗܢܘ تقريبا ܡܬܪܐ ܡܝ ܩܪܢܝܬܬܐ، ܘܗܘܠ ܐܝ ܩܪܢܝܬܝܐ ܡܬܪܐ ܕܫܘܪܐ ܢܦܠ ܗܘܐ، ܬܘܕܐ ܘܐܘ ܡܪܙܝ ܗܘܐ، ܘܐܘ ܗܢܢܐ ܕܟܚܙܝܬܘ، ܐܘ ܚܘܪܢܐ ܘܐܘ ܟܙܓܝ ܕܟܚܙܝܬܘ، ܟܠܗ ܢܦܠ ܗܘܐ ܠܝܪܥܐ. ܘܣܒܒ ܐܝܕܣܬܐ ܒܬܪ ܡܢ ܕܡܫܢܐ ܗܘܐ ܠܗ، ܝܥܢܝ 29 ܒܐܟܬܘܒܪ ܕ2005، ܒܬܪ ܡܢ ܕܡܫܢܐ ܠܗ سيدنا، ܐܝܢܐ ܩܐ ܐܬܝ ܗܘܐ ܬܠܓܐ غلبة، ܘܐܘ ܬܠܓܐ ܥܡ ܚܕܕܐ ܙܠܛ ܫܝܪ ܐܘ ܬܠܓܐ، ܘܡܘܒܐ ܠܗ ܡܢܚܬ ܠܗ ܐܘ ܫܘܪܐ تقريبا ܡܬܪܐ ܡܘ ܫܘܪܐ ܡܢܚܬ ܠܗ ܐܘ ܡܪܙܝ ܗܘܐ ܐܘ ܫܘܪܐ، ܗܢܝ ܟܠܗ ܢܚܬܝ ܗܘܘ ܠܠܬܚܬ. ܘܡܐܝܟܐ ܡܩܦܠܟܘ ܟܠܘ̈ܐ ܕܡܣܝܡܘܬܘ ܠܗ ܕܝܣܐ؟ ܒܬܪ ܟܐ ܡܪܠܢ ܠܝ ܨܘܪܬܐ، ܐܝ ܕܝܪܐ ܨܘܪܬܐ ܠܝ ܗܘܐ، ܡܪܠܢ ܠܝ ܨܘܪܬܐ. ܡܝܢܐ ܟܚܙܝܬܘ ܡܝܕܐ ܕܗܘܝ، ܐܝ ܨܘܪܬܐ ܐܬܝܐ ܚܘܪܠܗ ܡܘ ܗܢܘ ܢܛܘܪܢ ܦܝܘ. ܗܢܘ ܠܐ ܟܢܦܠ ܬܚܬܘ چادر، ܝܥܢܝ ܬܚܬܘ حكم ܕܝ ܨܘܪܬܐ ܐܝܕܢ. ܐܝ ܨܘܪܬܐ ܐܝܕܢ ܒܣ storm ܘܚܦܠܟ. ܘܕܝ ܗܘܐ ܘܕܝ ܩܘܕܐ ܡܕܘܢܐ ܗܢܝ، ܟܝܒܢ ܣܝܡܝܢܐ ܗܢܘ ܢܛܘܪܢ ܦܝܘ، ܠܐܝܒܢ ܣܝܡܝܢܐ ܩܝܡܐ ܕܝܟܐ، ܟܝܬܘ ܐܠܝܣ ܝܢܓܘܟ ܗܪܟܐ، ܗܘܐ معاون ܗܘܐ ܠܗ سيدنا ܒܒܢܝܬܐ، ܝܥܢܝ ܡܩܦܐ ܗܘܐ ܠܗ مهندس، architect مهندس، ܗܘܐ ܡܣܡ ܗܘܐ ܠܗ، ܐܢܐ ܩܐ ܐܘ مهندس ܬܘܣܡ ܗܘܐ ܠܗ، ܝܥܢܝ ܬܘܣܡ ܠܗ ܐ ܦܠܢܬ، ܒܣ ܐܘ ܐܢܝܡܪ ܠܐ ܬܘܣܡ ܗܘܐ ܠܗ. ܐܘ ܣܒܒ ܣܬܐ ܐܘ ܐܢܝܡܪ ܐܝܢܐ ܩܕ ܡܥܡܪ ܠܗ ܐܘ ܫܘܪܢܐ، ܬܪܝ ܫܘܪ̈ܐ ܡܥܡܪܝ ܠܗ، ܡܩܡ ܠܗ ܬܪܝ ܫܘܪ̈ܐ، ܟܠܙܡ ܒܝܢܬܝܗܝ ܣܡܘܦܪ، anchoring، ܝܥܢܝ ܒܝܢܬܝܗܝ ܡܚܬ ܗܘܐ ܬܝܠܬ، ܐܬ ܬܝܠܬ ܡܨܪܝ ܗܘܐ ܐ ܬܪܝ ܣܝܓܘܢ̈ܐ، ܠܟܢ ܐܝܢܐ ܩܐ ܕܐܬܐ قوة ܡܠܠܥܐ ܕܫܘܝܪ ܐܘ ܬܠܓܐ ܕܐܬܐ قوة ܡܠܠܥܐ، ܐܝܢܐ ܩܐ ܠܐ ܩܕܪܐ ܩܘܫܥܐ ܐܘ ܫܘܪܐ ܡܢܦܠܐ ܠܗ. ܒܣ ܐܘ ܐܢܝܡܪ ܠܐ ܡܚܬ ܠܗ verankering، ܠܐ ܡܚܬ ܠܗ ܒܣܬܬ ܐܘ حديدات ܬܝܠܬ، ܠܐ ܡܚܬ ܠܗ ܒܝܢ ܬܪܝ ܣܝܓܘܢ̈ܐ ܕܡܣܟܝ ܚܕܕܐ، ܒܬ ܐܬܝ ܐܘ ܬܠܓܐ ܫܝܪ ܐܘ ܬܠܓܐ، ܘܢܚܬ بقوة، ܢܚܬ ܥܠ ܫܘܪܐ ܥܠ ܡܪܙܝܘܐ، ܘܡܚܠܩ ܠܗ ܐܘ ܡܪܙܝܘܐ ܘܐܘ ܫܘܪܐ ܡܬܪܐ، تقريبا ܩܪܝܒܐ ܗܘܠ ܪܫܐ ܕܫܒܘܟܢܟ ܕܟܚܙܝܬܘ. ܝܥܢܝ ܐܘ قسم ܟܘܡܐ ܘܟܝܟܐ ܡܠܠܬܚܬ ܬܪܣܬܐ ܢܚܬܝ ܗܘܘ ܟܠܗ ܠܠܬܚܬ. ܒܣ ܩܝܡ ܗܢܐ ܐܠܝܣ ܝܢܓܘܟ ܡܪܠܗ ܠܘ مهندس، ܥܘܡܪ ܟܒܥܢܐ ܡܢܘܟ ܕܒܬ ܠܝ ܐ ܦܠܢܬ حيرينا عليه، ܒܗܬ مشكل ܣܡܘܠܘܟ. ܩܝܡ ܚܪܠܗ ܥܠ ܦܠܢܬ، ܟܠܗ ܒܘ ܦܠܢ ܟܝܬܘ ܟܠܙܡ ܡܚܬܝ ܒܣܬܬ، verankering. ܩܝܡ ܩܪܐ ܠܗ ܠܘ ܐܢܝܡܪ، ܘܐܢܝܡܪ ܐܡܪܢܐ ܬܘܣܡ ܠܝ، ܐܬܝ كشف، ܚܪܠܗ ܥܠܗ، ܚܪܠܗ ܟܠܗ ܠܝܬܘ ܒܣܬܬ، ܠܝܬܘ verankering. ܩܝܡ ܡܪܠܗ ܥܘܡܪ ܗܢܐ ܐܘ ܣܘܓ ܕܘ ܐܢܝܡܪ ܝܘ. ܐܘ ܐܢܝܡܪ، ܐܠܝܣ ܐܘܟܐ ܡܪܠܗ، ܐܘ ܐܢܝܡܪ ܡܣܟ ܠܗ ܐܒܘܩܬ، ܐܚܢܢ ܣܬܐ ܡܣܟ ܠܢ ܐܒܘܩܬ، ܘܪܫܝܕ، ܘܟܬܒ ܠܢ مكتوب، ܐܠܝܣ ܡܪܠܗ ܠܘ ܪܫܝܕ، ܘܪܫܝܕ ܟܬܒ ܠܗ، ܘܪܫܝܕ ܗܘܐ ܒܪܘ ܕܘ ܚܘܪܝ، ܚܘܪܝ ܓܒܪܝܠ، ܘܪܫܝܕ ܟܬܒ ܠܗ ܐܘ مكتوب، ܘܡܫܕܪ ܠܢ ܠܘ ܗܢܘ، ܠܘ ܐܢܝܡܪ، ܘܐܢܝܡܪ ܘܐܒܘܩܬ ܐܝܕܗ، ܝܐ ܡܩܒܠ ܠܗ ܐܘ ܣܘܓ ܐܝܕܗ، ܐܕܥ ܗܘܟܐ ܝܘ، ܘܩܝܡ ܒܬܪ ܟܡܢ ܡܩܒܠ ܐܘ ܣܘܓ ܐܝܕܗ، ܡܝܢܐ مجبور ܣܝܡܝܬܘ ܠܗ، ܩܝܡ ܐܘ ܐܢܝܡܪ ܣܡܘܠܗ. ܐܘ ܐܢܝܡܪ ܣܬܐ koopkracht. ܡܩܡ groenbouw ܐܡܝ ܗܘܐ ܠܗ، ܒܣ ܒܬܪ ܟܐ ܩܠܒ ܐܫܡܗ ܗܘܝܘ koopkracht. Maar كيف؟ ܗܪܟܐ ܟܘܒܚ ܐܘ rekening، ܐܘ handtekening، ܡܝܕܐ. ܥܒܪܝܢܐ ܠܘܓܐ. ܐܠܝܣ ܝܥܢܝ ܟܥܒܕ ܒܝ ܡܣܠܐ. ܐܫܝܪ ܗܘܝܢܘ ܢܙܟ. ܡܦܫ ܒܚܡܝܩܘܢ ܚܝܫ. ܢܩ ܐܒܘܢܐ، ܡܢ ܦܐܫ ܠܣܝܘܡܐ؟ ܠܪܘܐ ܡܚܟܐ ܠܝ ܐܝܕܪ ܒܘ ܐܘ ܫܘܪܐ ܢܦܠ، ܘܐܝܕܪ ܒܘ ܒܬܪ ܟܐ ܐܝܫܪ ܟܐ ܣܡܠܗ ܐܘ ܫܘܪܐ، ܡܚܬ ܠܗ verankering، ܣܡܠܗ ܫܘܪܐ ܚܕܬܐ. ܒܣ ܘܗܢܐ ܐܠܝܣ ܝܢܓܘܟ ܕܡܪܠܢ، ܡܚܟܐ ܠܢ ܐܠܗ، ܗܢܐ ܐܡܪ ܠܗ ܠܐ ܫܪܟܐ ܐܡܪ ܐܘ ܡܝܬܐ ܕܗܘܝ، ܝܥܢܝ ܒܘ ܫܘܪܐ ܡܐܬܪ ܠܗ، ܝܥܢܝ ܐܘ ܡܬܪܐ ܢܚܬ ܘܚܝܦܐ ܠܣܡܟܘ، ܘܐܘ ܡܬܪܢܐ ܡܐܬܪ ܠܗ ܥܠ ܐܘ ܫܘܪܐ ܕܝ ܥܕܬܐ، ܡܠܘܓܠܣܬܐ ܕܚܘܪܘ، ܘܥܠܡܝ ܡܥܡܘܕܝܬܐ، ܬܡܢ ܟܐ ܒܩܪܢܝܬܝܐ، ܟܬܘܝ ܡܥܡܘܕܝܬܐ، ܥܠܡܝ ܡܥܡܘܕܝܬܐ ܚܝܪܘ. ܝܥܢܝ ܡܕܐ ܝܪܚܐ ܚܝܪܘ، ܡܚܬܝܢܐ ܘحتى ܣܦܘܩܐ ܠܓܢܗ، ܠܓܢܡܝܐ ܕܠܐ ܓܠܒܐ ܕܠܐ ܡܒܗܕܠܝ. ܘܡܕܐ ܐܘ ضرر ܕܗܘܝ، ܛܡܐ ܗܫ ܟܝܬܘ ضرر. ܐܢܐ ܩܐ ܐܘ aannemer ܕܣܡܠܗ ܠܪܘܐ ܠܐܘ ܫܘܪܐ، ܓܘ ܣܘܝܡ ܗܪ ܟܐ ܥܠܡܝ ܡܥܡܘܕܝܬܐ ܣܬܐ ܟܐ ܣܡܠܗ. ܘܡܐܟܐ ܟܐ ܕܓܘܪܫ ܗܢܐ؟ ܣܝܡܝ ܠܗ؟ ܐܥܕܐ normal ܟܠܙܡ ܚܝܦܐ ܣܝܡܝ ܗܘܐ ܠܗ، ܝܥܢܝ ܒܬܪ ܟܡܐ ܕܣܡܗ ܐܘ ܫܘܪܐ ܟܠܙܡ ܣܝܡܝ ܗܘܐ ܠܗ، ܒܣ koopkracht ܗܢ ܣܬܐ financieel ܩܝܬܝ ܒܚܕܘܕܐ، ܝܥܢܝ ܐܝܫܪ ܟܐ ܠܬܝܘ ܛܒܬܘ، ܠܬܝܘ ܡܪܬܒܬܘ، ܩܝܬܝ ܒܚܕܘܕܐ، ܒܣ ܒܩܕܘܠܝܐ ܐܝܢܐ ܩܐ ܕܠܐ ܣܝܡܝ ܠܗ، ܢܩܚܬܘ ܓܘ ܡܣܟܢܐ ܐܒܘܩܬ، ܓܘ ܙܢܒܬܪܐ. ܘܝܥܢܝ ܐܚܢܐ ܐܘ ܩܨܕܝܕܢ، ܐܝܢܐ ܩܐ ܕܡܠܪܘܐ ܠܡܝܣܘܡܐ، ܠܓܢ ܢܩܐ ܕܢܘܚܬ ܡܬܪܐ ܐܘ ܬܠܓܐ ܡܕܐ، ܕܠܐ ܥܒܪ، ܕܠܐ ܚܘܪܘ. ܕܠܐ ܚܘܪܘ ܙܬܪ، ܡܕܠܪܘܐ ܠܣܝܡܐ، ܗܬܐ ܐܝܡܐ ܕܗܘܐ ܠܐ ܟܐ ܡܪܦܬܝܢܐ ܠܗ ܟܐ ܣܝܡܝ ܠܗ. ܛܡܐ ܒܣ، ܗܘܟܐ ܐܝ ܩܪܢܝܬܐ ܛܡܐ ܒܣ. ܒܣ غير ܡܪܟܐ ܟܝܬܘ ܠܠܬܚ ܣܬܐ ܒܘ صالون ܣܬܐ ܟܝܬܘ، ܝܥܢܝ ܐܘ ܫܘܪܐ ܗܫ ܚܪܝ ܗܘܝܐ، لأنه ܐܘ ܛܥܡܝܐ ܛܡܐ ܣܬܐ ܢܚܬܝ ܗܘܐ. ܐܝ. ܘܥܕܘ ܕܘܬܐ ܡܬܪܐ ܠܐ ܟܘܢܘ؟ ܠܐ، ܠܐ. ܕܘܬܐ ܡܬܪܐ، ܥܕܘ ܕܘܬܐ ܡܬܪܐ ܡܢ ܕܘܬܐ ܡܬܪܐ ܬܠܓܐ ܗܝܟ ܠܐ ܟܢܩܕ. ܥܕܘ ܝܥܢܝ ܟܡܝܠܘ، ܡܠܪܘܐ ܠكامل ܠܐ ܦܐܫ ܡܕܐ، ܡܬܪܐ ܠܐ ܡܬܪܐ، ܟܚܘܝܪ ܠܐ ܡܕܐ ܚܘܝܪ. ܘܣܓܝܐ ܡܕ ܗܢܐ ܓܘ ܚܝܪܝܢܐ ܐܚܢܐ ܣܬܐ ܗܫ ܒܬܪܢܐ، ܝܥܢܝ ܠܐ ܟܬܪܝܢܐ ܡܢܝܗܝ، ܘܗܢܐ ܐܘ aannemer ܡܓܒܘܪ ܣܡܠܗ ܐܘ ܣܘܓܝܕܐ. ܐܘܟܝ، ܬܘܕܝ ܐܠܘܟ. ܠܐ ܡܕܐ، ܒܫܝܢܐ ܒܫܠܡܐ.